ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚིག་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། གོང་ས་ལྷ་མིའི་རྣམ་འདྲེན་སྐྱབས་མགོན་ཡིད་བཞིན་ནོར་བུ་དེ་རིང་ལ་དྭགས་ལ་ཆིབས་བསྒྱུར་བསྐྱངས་མཛད་དེ་ནོག། ཡང་ལ་དྭགས་པ་མི་མང་ཡོངས་སི་སྐུ་མདུན་ལ་ཕེབས་བསུ་གཟབ་རྒྱས་ཞུ་མཛད། སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་དེ་རིང་བདེ་སྐྱིད་དི་སྨན་ཁང་ངི་ནང་ང་རོ་གི་ཀལ་ཡན་ས་མི་ཏིའི་ཚོགས་པའི་ཚོགས་གཙོ་མཛད་དེ་ནོག། ཡང་ཀར་གིལ་ལི་ནང་ FSSAI དང་ Food Safety DFCO UT ལ་དྭགས་ཀྱི་གྲ་སྒྲིག་མཛད་དེ་ TFC ཀར་གིལ་ལི་ནང་ཝ་ཀེ་ཐོན་ཞིག་གི་གྲ་སྒྲིག་མཛད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ་གཟིགས་ས་མཛད། ལ་དྭགས་ཡོངས་སི་མི་མང་གུན་ལ་ལོ་ཧ་ལམ་བཞིའི་སྟིང་ནེ་དེ་རིང་ཡང་སྐྱར་སྐྱིད་པའི་ཉི་མ་ཞིག་ཤར། ལ་དྭགས་པ་གུན་ནི་བསོད་བདེ་བསོད་ནམས་འཕེལ། སྤྱི་ནོར་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་པ་གཟིགས་པ་ཆེན་པོ་མཆོག་དེ་རིང་ཇམ་མུ་ནེ་གླེ་ཕྱོགས་ལ་ཆིབས་བསྒྱུར་བསྐྱངས་མཛད། ལ་དྭགས་ནང་པའི་ཚོགས་འདུས་དང་ལ་དྭགས་ཡོངས་སི་དགོན་པ་ཚོགས་འདུས་གཉིས་ཀའི་གྲ་སྒྲིག་གི་ཀ་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་གཙོས་པའི་རིན་པོ་ཆེ་ལྷན་རྒྱས། བླ་སྤྲུལ་ལྷན་རྒྱས། དགོན་ཁག་སོ་སོའི་བླ་མ་དབུ་ཆོས་གཙོས་པའི་དགེ་འདུན་པ་གུན། ནང་ཚོགས་སི་ཁྲི་པ་ཐུབ་བསྟན་ཚེ་དབང་། ལ་དྭགས་ཡོངས་སི་དགོན་པ་ཚོགས་འདུས་སི་ཁྲི་པ་རྒན་བསྟན་འཛིན་དབང་གྲགས། རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན། འཛོམས་ར་གཡོག་མའི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ། ཆོས་ཚོགས་སོ་སོའི་དབུ་སྐྱོང་གུན། སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན། བོད་པའི་སྐུ་ངོ་གཙོས་པའི་ལ་དྭགས་སི་ནང་གཞིས་ཆགས་སྐྱོད་དེ་ཡོད་མཁན་བོད་མི་དང་ལ་དྭགས་སི་ཤམ་སྟོད་བར་གསུམ་མི་མི་མང་གུན་ནི་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ནེ་ཞི་བའི་ཚལ་ལི་ཕོ་བྲང་ཚུགས་པ་སོ་བ་སེར་ཕྲེང་དུང་རྒྱ་གླིང་དང་དད་ལྡན་མི་མང་གུན་ནི་ཕོགས་སྐལ་ཅོར་དང་མདའ་མན་སུར་ན་མཉམ་པོ་ཡང་ཕྱག་ག་མེན་ཏོག་བདུག་སྤོས་དང་མགུལ་དར་བསྣམས་ཏེ་སྐུ་མདུན་ལ་ཕེབས་བསུ་གཟབ་རྒྱས་ཞུ་མཛད། You see, these people showing warm-heartedness and friendship. So I very much trust. Okay. Thank you. སྟིང་ནེ་ཞི་བའི་ཚལ་ལི་ཕོ་བྲང་ངི་ཀ་གོང་ས་མཆོག་གི་བཀའ་སློབ་བཀའ་དྲིན་བསྐྱངས་མཛད་དེ་ཅིག་མི་མང་གུན་ནི་དད་མོས་མཉམ་པོ་སྐུ་མདུན་ལ་ཕེབས་བསུ་གཟབ་རྒྱས་ཞུ་ཅེས་པ་ཐུགས་མཉེས་པོ་བྱུང་གསུང་ང་མཛད། རེད། ཕན་གི་རེད། དེ་ཡང་ཅིག་ཚ་གྲང་ལས་ཕལ་ཆེར་ཕྲན་བུ་འབྲེལ་བ་ཡོད་འདུག་མེད་འགྲོ། གཞན་སྤྱི་ཡོངས་ཀྱི་ཆ་ནས་འཛམ་བུ་གླིང་ཁོ་རང་ཚ་དྲོད་ཤུགས་ཆེར་ཆེར་ཆེར་འགྲོ་བསྡད་ཡ་ཅིག་བཤད་འདུག། བྱས་ཙང་ད་དེའི་ཡང་ད་སྲུང་སྐྱོབ་ཡག་ཤོས་དེ་ཤིང་ནགས་མང་ཙམ་བྱུང་ན་ད་ཁོས་ཕན་གྱི་ཡོད་རེད་ཅིག། ག་ཚོད་ཐུབ་ཐུབ་ཅིག་སྔོ་ལྗང་ཡོང་ཡག་ད་འདིའི་ཐོག་ལ་འབད་རྩོལ་བྱས་ཏེ་གལ་ཆེན་པོ་རེད། འདི་གཅིག་བཤད་སྙིང་འདོད་བྱུང་། ད་ད་གྲོད་ཁོག་ལྟོགས་བསྡད་ཡོད། དེ་གི་ཞེ་པོ་ཅིག་དགོས་ཟེར། བཟའ་ཟླ་ངན་ལ་ད་དེ་མི་ད་བ་ན་ད་གཏམ་འདྲེ་བྱས་ནས་ཇ་དང་འབྲས་སིལ་གནང་གི་ཡོད་རེད། ད་དགའ་བསུ་ཞུ་ཡ་ངོ་མ་དེ་ད་ལྷིང་འཇགས་ནས་ཁ་ལག་ཟ་བ་རེད། ད་དེ་དགའ་བསུ་ཞུ་ཡ་ངོ་མ་དེ་རེད། ཡ། སངས་རྒྱས་ཡོན་ཏན་བསམ་མི་ཁྱབ། ཆོས་ཀྱི་ཡོན་ཏན་བསམ་མི་ཁྱབ། འཕགས་པའི་ཡོན་ཏན་བསམ་མི་ཁྱབ། བསམ་མི་ཁྱབ་པ་ཐམས་ཅད་རྣམ་པར་མི་རྟོག་པ་བསམ་མི་ཁྱབ། རྣམ་པར་ཤེས་པ་བསམ་མི་ཁྱབ། ཨིན་ན་ཏུས་ལ་ལ་དྭགས་ནང་པའི་ཚོགས་འདུ་སི་ཁྲི་པ་ཐུབ་བསྟན་ཚེ་དབང་། ལ་དྭགས་ཡོངས་སི་དགོན་པ་ཚོགས་འདུ་སི་ཁྲི་པ་རྒན་བསྟན་འཛིན་དབང་གྲགས་དང་རིན་པོ་ཆེ་ལྷན་རྒྱས་སི་སྐྱབས་མགོན་ཡིད་བཞིན་ནོར་བུའ་མཎྜལ་རྟེན་གསུམ་ཕུལ་ལ་མཛད། ཞབས་ལེན་གྱི། འོ་ཡ། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་ནུབ་རའི་བདེ་སྐྱིད་དི་ནང་ང་རོ་གི་ཀ་ལྱཱན་ས་མི་ཏི་ཚོགས་པ་འབོད་ད་མཛད་ཏོག། ཚོགས་པའི་ནང་ང་སྡེ་དཔོན་གཞོན་པའི་ཨི་འཆར་གཞིའི་ནང་ལོགས་ཀ་ལ་སེར་གུན་ནི་བསྐྱར་ཞིབ་མཛད་ཏོག། ཨི་ཏུས་བདེ་སྐྱིད་དི་ཏེ་སིལ་དར་བཀྲ་ཤིས་འབྱོར་རྒྱས། BMO ཌོག་ཊར་ཇཱ་ཝེད་ཐེ་ཏེ་བདེ་སྐྱིད་དི་རྫོང་ཁག་གི་ལྡན་ནི་སྨན་ཁང་ངི་ཌོག་ཊརས་དང་བོག་དང་རྒྱ་གར་དང་པ་ན་མི་གི་ཁམས་བདེ་དཔོན་པོ་གུན་ཏེ་ན་ཙོགས་ལ་བདེ་སྐྱིད་དི་ཟི་ཨོ་དང་མངའ་སྡེའི་འཐུས་མི་གུན་ནང་ཐུགས་ས་མཛད་ཏོག། Food Safety and Standards Authority of India, FSSAI དང་ Food Safety DFCO UT ལ་དྭགས་གཉིས་ཀའི་ཟུང་འབྲེལ་ལ་དེ་རིང་ TFC ཀར་གིལ་ལི་ནང་ང་ཝོ་ཀེ་ཐོན་ཞིག་གི་གྲ་སྒྲིག་མཛད་ཏོག། ཨི་བོའི་ནང་ང་ FSSAI འཐུས་མི་གུན་ཕུཌ་སེཕ་ཊི་ལ་དྭགས་སི་འཐུས་མི་གུན་དང་གོ་ཝར་མེནཊ་ཌིག་རི་ཀོ་ལེཇ་ཀར་གིལ་ལི་སློབ་ཕྲུག་གུན་ནི་ཁག་ལེན་ན་མཛད་ཏོག། सस्टेनेबल। हमारा आजादी का 75th जो 25वां अमृत महोत्सव मन रहा है, उसमें Food Safety Standards Authority of India ने ईट राइट मेला और वॉकाथन का आयोजन करवाया है। तो ईट राइट इंडिया एक मूवमेंट चल रहा है FSSAI में, जिसमें हम eat safe, eat healthy and eat sustainable को प्रमोट कर रहे हैं। ईट सेफ is आप हाइजीनिक खाना खाएं, अडल्टरेटेड फूड ना खाएं। ईट हेल्दी में फोर्टिफाइड खाना खाएं। India! མདང་གླེ་ཌའིཊ་ཏི་གཙོ་གནས་སི་ཀ་ནུབ་ར་དང་ཉོ་མ་རྫོང་ཁག་གི་དགེ་རྒན་གུན་ལ་ཁག་དང་པོའི་ནང་ལོགས་ཀ་སི་ལར་ནིང་ངི་ཐོག་ག་སྦྱོང་བརྡར་སལ་མཁན་བོ་ཐོན་ཏེ་ནོག། ཨི་རིང་ལ་སི་ལི་རི་སོརས་པར་སན་གུན་ནི་ PPT བརྒྱུད་དེ་ཞིབ་གསལ་ཤད་མཛད་དེ་ནོག། སྟིང་མཇུག་གི་ཞག་ག་མཛད་སྒོ་ཞིག་གི་གྲ་སྒྲིག་མཛད་ཏོག། ཀ་བོའི་ནང་ང་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ངེས་སྟོན་པ་དཀོན་མཆོག་དབང་མོ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་ཏོག། ག་ས་ཏ་ཨི་ཀ་བར་སེང་ཞིག་བོར་ཨིན། གནས་ཚུལ་གུན་གཟིགས་སེ་བཞུགས་ས་མཛད། J&K བེངਕ གི་ཕྱོགས་ནེ་ཕྱི་ཟླ་ཨོ་གསྟ་ཏི་ཚེས་ 31 ཚུགས་པ་ཨིས་ཨིད་གྷར་གྷར་ཁུཤིཡཱན་ལས་འགུལ་ཧྲུལ་ཨིན་ནོག། འི་ལས་འགུལ་ལི་ནང་བཞིན་ J&K བེངਕ གི་ཕྱོགས་ནེ་བུ་ལོན་ནི་ཚིར་ཀའི་ནང་ང་ཅརཇ་ 100 ཐོག་ནེ་ 50 ཉུང་ངུན་ཁང་པ་ཀར་commercial vehicle loan, consumer loan, loan against properties སར་ཇང་སི་ཅ་ལག་གི་ཕིའ་པེ་ནེ་རོགས་དང་ལས་སི་ཕིའ་པེ་ནེ་རོགས་གུན་སལ་ཨིན་ནོག། མི་མང་གུན་ནི་འི་ཕན་ཐོགས་གུན་ལེན་ཅེས་ལ་ཉེ་འཁོར་རི་ J&K བེངਕ ག་སྐྱོད་ད་མཛད། ཏེ་ཡ་དང་གཏིང་མོ་སྒང་སྒམ་ཡུལ་ལི་འགོ་པ་དང་མངའ་སྡེའི་དབུ་སྐྱོང་གུན་ནི་གླེ་BSNL ལི་ཇེ་ནེ་རལ་མེ་ནེ་ཇར་རི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ཏེ་ཡ་དང་གཏིང་མོ་སྒང་སྒམ་ཡུལ་ལི་ལེན་ལའིན་ཕོན་གུན་ལ་སི་རེ་ནང་ཁྱོང་ཅེས་དང་གཏིང་མོ་སྒང་དང་ཨང་སྒམ་ཡུལ་གུན་ནི་ནང་མོ་བཱའིལ་ལི་ནེཊ་ཝརཀ་གི་ཚད་སྤར་ཅེས་ལ་ཞུ་བ་ཕུལ་ཏེ་ནོག། གླེ་ནང་ང་མདང་ཀོ་བིད་དི་ནད་པ་14འི་སོ་མ་ངོ་རྟགས་སོང་སྟེ་ནོག། ཡང་ནད་པ་བཞི་རྒྱལ་ཁ་ནེ་ཁྱབ་བསྒྲགས་ཅོས་ཏེ་ནོག། འི་བོ་དང་ཉམ་པོ་དག་སའི་རིང་ལ་ལ་དྭགས་སི་ནང་ང་ཀོ་བིད་དི་ནད་པའི་གྲངས་ཀ་59ཡོད་དེ་ནོག། ཀ་བོ་ཚང་མ་གླེ་རྫོང་ནེ་ནོག། འི་ནད་པ་གུན་ནི་ཕྲོ་ནེ་ནད་པ་15ཀོ་བིད་སྨན་ཁང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། ནད་པ་42རང་རང་ཁང་པ་སོ་སོ་བོར་ཏེ་ཡོད་དེ་ནོག། ཡང་ནད་པ་གཉིས་ཕེ་སི་ལི་ཊི་ཨའི་སོ་ལེ་ཤན་ལ་བོར་ཏེ་ཡོད་དེ་ནོག། གཙོ་གཞུང་ངི་ཕྱོགས་ནེ་རང་ལོ་18དེ་སང་ཆེ་ལོན་ཁན་མི་མང་གུན་ལ་ཀོ་བིད་དི་བུས་ཊར་ཌོས་རིན་མེད་པ་སལ་ལིན་ཅིག་ཏང་ཨིན་ནོག། ཀར་གིལ་ལི་ཌིས་ཊིག་ཨིམ་མུ་ནའི་ཟེ་ཤན་ཨོ་ཕི་སར་ཌོག་ཊར་ཇ་ལིལ་ཨཧ་མད་དི་མི་མང་གུན་དང་དམིགས་བསལ་ལི་ཕི་ལོག་པ་ལ་པ་གུན་ལ་ཀོ་བིད་དི་པི་རི་ཀོ་ཤན་ཌོས་ཁག་ཅན་ཅོས་ཏེ་ལེན་ཅེས་ལ་བསླབ་བྱ་སལ་ཏེ་ནོག། ཨ་གེ་ཚགས་པ་སོང་པ་དེ་ན་མང་ཆེ་བ་ལ་པེ་ནེ་བཏང་སྟེ་ཧེལ་ཁེར་ཝར་ཀར་ཡ་ཕྲོན་ཊ་ལའིན་ཝར་ཀར་དེ་ཚང་མ་ཕི་རི། བ་ཀི་ཚང་མ་པེ་ནེ་བཏང་སྟེ་ལེ་ཁོ་ལེ་ཕི་ཤི་བོར་ཏེ་པིན། ཡུ་ཊི་ལ་དྭགས་དེ་ན་ཐོ་ར་ཙ་མོ་ཌི་ཕི་ཀེ་ཤན་ཅོས་ལེ་དེ་ཨོ་ཌར་བེ་ན་དེ་པེ་ནེ་བཏང་སྟེ་པོ་ཇི་ཏ་ཇེ་ནེ་རལ་པབ་ལིག་གུན་ལ་ཏོ་ཡུ་ཊི་ལ་དྭགས་པེ་མེན་ཊ་བཏང་སྟེ་མི་ག་ནི་མི་ནན་ཅེས་དེ་ན་ཅོས་ཏེ་པིན་ལེ། ད་ཧ་ཚགས་པ་སོ་མ་ང་ཡ་ཨོ་ཌར་ཡོད་པིན་གི་ཁ་ལི་ང་ཏང་པར་མ་ནེན་ཊ་རེ་ཛི་ཌེན་ཊ་ཡུ་ཊི་ལ་དྭགས་རི་ཇན་ནི་མི་གུན་ལ་བཏང་ཅེས་ལེ། ད་དག་ས་དང་ནི་ཕར་ལ་གོ་ཝར་མེན་ཊ་ཨོཕ་ཨིན་ཌི་ཡ་ཨ་ནའུན་སི་མེན་ཊ་ཅིག་ཅོས་ལེ་ང་ཡ་གི་མ་ཏལབ་ཇི་ཏ་ན་བི་ཧེ་ 75 དིན་པེ་ཞག་མ་ཌའི་མི་ནི་པེ་ང་ཏང་ལག་བྷག་པུ་ར་སུ་ཡོད་ནང་དེ་ཚང་མ་ཕི་རི་ཅོ་ཅེས་ལེ། ང་ཏང་ཨི་ཝེག་སིན་བོ་ཕིས་མ་ན་མི་ནན་ཅེས་ལེ། སོང་པ་ 75 དིན་པེ་དི་དག་ས་ང་ཏང་མ་ཧཱ་ཨུད་སབ་ཟེར་ཏེ་པྲོ་གྲམ་ཅིག་བཏོན་ལེ། དེ་བའི་ཧི་སབ་ལ་ང་ཏང་ཨི་ཕི་རི་ཅོས་ཏེ་ནོག་ལེ། སོང་པ་ད་དག་ས་ངས་དེ་ན་ཉམ་པོ་ཏོ་ཅོས་ཏེ་ནོག་ལེ། ང་ལ་ནའོ་མི་ན་པིན་ང་ཏང་སེ་ཀེན་ཌོས་ནན་ཏེ་བུས་ཊར་པི་ནའོ་མི་ན་ང་ཏང་རི་ཀོ་ཡར་ཌ་པིན་ལེ། དག་ས་ནའོ་མི་ན་མེད་ཀྱག་ལེ་ཏོ་ཆེད་མི་ན་ཅོས་ཏེ་ནོག་ལེ། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་ཁྲི་པ་ངག་དབང་རིག་འཛིན་ཇོ་ར་གཙོས་པའི་ཀོང་རེས་སི་ལས་ཚན་པ་ཚང་མའི་ཕྱོགས་ནེ་ཀོང་རེས་སི་འགོ་སྐྱོང་ཟུར་པ་བསོད་ནམས་ནོར་བུ་སྤུར་ཁ་གྲོངས་ཤེས་པའི་ཀ་ཐུགས་བརྩེ་སྐྱོ་མོ་མངོན་བཅུག་ག་མཛད་དོག། ཡང་སྐུ་གཤེགས་སེ་ལ་དྭགས་སི་སྤྱི་ཚོགས་སི་ཕིའ་ཕྱག་ལས་གང་ཤན་མཛད་མཁན་གུན་དྲན་ན་མཛད་དེ་ཅིག་གྲོངས་མཁན་ནི་ནང་མི་དང་གཉེན་དྲུང་གུན་དང་མཉམ་པོ་ཤ་ཚ་མངོན་བཅུག་ག་མཛད་དེ་ནོག། ལའིནས་ཀླབ་གླེའི་འཐུས་མི་གུན་ལས་བྱེད་པ་གུན་དང་སློབ་ཕྲུག་གུན་ནི་ལའིནས་ཀླབ་བི་འཐུས་མི་རྒན་པ་བསོད་ནམས་ནོར་བུ་སྤུར་ཁ་གྲོངས་ཤེས་པའི་ཀ་ཐུགས་བརྩེ་མངོན་བཅུག་ག་མཛད་དེ་ཅིག་ཁོང་ངི་ལ་དྭགས་སི་ས་ཆ་ཐག་རིང་ངི་སློབ་ཕྲུག་གུན་ནི་སློབ་སྦྱོང་ངི་ཕིའ་ཕྱག་ལས་གང་ཤན་མཛད་མཁན་གུན་དྲན་ན་མཛད་དེ་ཅིག་སྐུ་གཤེགས་སེ་སེམས་ཉིད་ལ་བདེ་བ་ཐོབ་ཅེས་ལ་སྨོན་ལམ་ཞུས་ཏོག། ཡང་ནང་མི་དང་གཉེན་དྲུང་གུན་དང་མཉམ་པོ་སེམས་གསོ་བཅུག་ག་མཛད་དེ་ནོག། གླེ་ཁྲོམ་མི་ནང་ང་སྔོན་ནི་ཞག་བཞི་ནེ་ཕར་ལ་ PM སྭ་ནི་དྷི་མ་ཧོ་ཙབ་རྩིན་ཡོད་མཁན་བོ་དེ་རིང་དང་ཐོན་ཏེ་ནོག། འི་རིང་ལ་སྭ་ནི་དྷི་འཆར་གཞིའི་ནང་ལོགས་ཀ་ཕན་ཐོགས་ལེན་མཁན་གུན་ནི་རང་རང་ངི་ཚོང་གུན་ཕིང་ང་མཛད་དེ་ནོག། དེ་ནས་ང་ཏང་ཁར་ཇི་ཀུན་མ་ནེ་མི་དིམ་ཅིག་མ་ནེ་མི་རིག་ཡ་ལེ། མ་ནེ་ང་ཏང་ཁར་ཇི་མ་ནེ་ང་ཏང་ར་མེ་ན་ཇོ་ན་ང་ཏང་ཕིང་ང་ཟ་ད་ནི་མ་དེ་མ་ནེ་ཉམ་པོ་མ་ཟུག་ཡ་ལ་དིམ། ཨིན་ན་གུན་དང་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།